ມັນສະໂພກເລີຍນະ ສະໂພກໄກ່ ມີໜັງ ມີໜັງໄກ່ດ້ວຍ. ໄກ່ ໄກ່ ມີໜັງໄກ່. ສະຫວັດດີຄ່ະ ວັນນີ້ເຮົາກໍຈະມາກິນແຮມເບີເກີ ສະເຕັກໄກ່ຍ່າງຖ່ານ ພິກໄທດຳ ນີ້ ຢາຮູ ໄດ້ ນີ້ ຫໍ່ກ້ອນລາຄາ 36 ບາດ ນີ້ 36 ບາດ ໃຫ້ນ້ອງແກະອອກມາເລີຍ. ໂອ້ ໂອ້ ຄ່ອຍເອົາອອກ ນີ້ ນີ້ຖ້າມີຜັກກໍໃສ່ໄດ້ນະ ຈະມີຜັກສະຫຼັດ ຫຼື ຜັກກາດຫອມອະໄລກໍໃສ່ໄດ້ ໃສ່ໄດ້ ໃສ່ຊອດລາດ ລາດຊອດໄດ້ ນີ້ ລາດຊອດ ຂ້າງໃນເປັນໄກ່ເປັນชิ้ນຢ່າງນີ້ ໄກ່ชิ้ນໃຫຍ່ເລີຍນະ ເໝືອນສະໂພກເລີຍນະເນີ້ຍ ສະໂພກໄກ່ ມີໜັງ ມີໜັງໄກ່ດ້ວຍ ແລ້ວກໍເປັນຊອດພິກໄທດຳ ຊອດພິກໄທດຳ ແລ້ວເຮົາຈະໃສ່ຊອດພິກດ້ວຍ ໃຊ່ ສອງຊອງເລີຍ ໃສ່ສອງຊອງເລີຍ ຈ້ະ ລາດ ໂອ້ຍ ລາດໃຫ້ຊ່ຳເລີຍ ໃຊ່ ມັນຈະຊອບຊອດຊ່ຳໆ ມັນກໍຈະເຍີ້ມອອກມາ. ນີ້ ເຮົາຈະມາຕັດແບ່ງຄຶ່ງກັນ ຕອນນີ້ ໜ້າກິນຈັງ ກຳລັງຮ້ອນໆ ນີ້ໄກ່ ໄກ່ ໄກ່ ມີໜັງໄກ່ດ້ວຍ ຊິມດິ ອະລ່ອຍປະ? ເປົ່າກ່ອນແປັບ ເປົ່າ ຮ້ອນ ຮ້ອນ ຮ້ອນ. ຫອມພິກໄທດຳນະ ຫອມພິກໄທດຳແລ້ວຫອມເໝືອນໄກ່ທີ່ຍ່າງຖ່ານຈິງໆ ເລີຍ ຄ່ະ ອະລ່ອຍ ຫອມຖ່ານເດ້ ຫອມຖ່ານ ລົດຊາດແບບເຜັດໆ ໜຽວໜຶບ ອະລ່ອຍ ຄ່ະ ເໝືອນໄກ່ຍ່າງເຕົາຖ່ານ ຫອມ ເຜັດແບບຮ້ອນ ແລະເນື້ອໄກ່ແໜ້ນມາກ ແໜ້ນອະລ່ອຍ ໜ້າຈະເປັນສະໂພກໄກ່ນະ ໃຊ່ ສະໂພກໄກ່ ໃຊ່ ນີ້ນະ ຊອບ ອະລ່ອຍ ແມ່ຊອບຕົງທີ່ມັນມີໜັງໄກ່ໃຫ້ດ້ວຍ ອະລ່ອຍ ຊອບຕົງທີ່ແບບ ມີທັງໜັງທັງເນື້ອໃຫ້ ໃຊ່ ແລ້ວຕົວເນື້ອເປັນເນື້ອສະໂພກອະ ແໜ້ນອະລ່ອຍມາກ ອະລ່ອຍ ຮ້ອນ ອະລ່ອຍໄໝລູກ?